ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ? ମୁଇଁ ବି ଭଲ୍ ଅଛେଁ। ଆଜ୍ ଯାଇଛେଁ ଆମର୍ ଖଲା ଆଡ଼କେ। କୁକୁଡ଼ ଟୁଲବାର୍ ଲାଗି ଯେନ୍ ଗଲା ଭିଡିଓରେ ଆସିକରି ଦେଖେଇଥିନି ତମକେ, ସେ କୁକୁଡ଼ ଆଜି ଟୁଲବାର୍ ଲାଗି ଆସିଥିନି। ଛୋଟ୍ ଛୋଟ୍ ଅଛେ ତାଲି। ଦେଖି ପାରୁଥିବ, ଆମର୍ ଝୁଲେର୍ ବି ଇହାଦେ ଫୁଲ୍ ମାନେ ଫୁଟି ବସଲାନ। 15 ଦିନ ଗଲେ ଆମର୍ ଝୁଲେର୍ ବି ହେଇଯିବା ନ। ମୋର୍ ବୁଆ କହନି ଇଟା ଚନା ଦାଏଲ୍ ରୁକୁଛେ ଗଞ୍ଜରେ, ତାପରେ ଇଟା ଧୁଇ ନେବା। ଧୁଇ ଧୁଆ ସାରଲା, ହିଟର ଜାଲି କରି ଇହାଦେ ଦାଏଲ୍କେ ବସେଇ ଦେସି। ଭାତ୍ ବି ଇଟା ଘାଟୁଛେ ମୋର୍ ବାବା, ତାପରେ ଆଲୁକେ ଛାଞ୍ଚୁଛେ। ପରଲୋ ପରଲୋ ଭରଲୋ ଭାରଲୋ, ଇଟା ଆଲୁ ବି ଛାଞ୍ଚା ସରିଗଲା। ଆଲୁକେ ନେଇକରି ତାପରେ ପାଏନ୍ ରେ ଧୁଇ ପକାସି, ଦେଖୁଥିମା। ତାପରେ ଇହାଦେ ଆଲୁକେ ଭାଜମା, ଇଟା ଦେଖି ପାରୁଥିବ, ଆଲୁକେ ଲଗେଇ ସାରଲେନ ମୋର୍ ପୁତୁରା ପିଲା। ତାପରେ ଦେଖୁଛ, ଦାଏଲ୍ ତୁନ୍ ଆଲୁ ଭଜା ଭାତ୍ ରେଡି ହେଇଗଲାନ, ଇହାଦେ ଖାଏମି। ଯେତେ ବି ଭୋକ୍ ଲାଗୁଥାଏ, ପରକୁ ଫରକୁ ପରକୁ ପାରକୁ ମୁଇଁ ପରଲୁ ପାରଲୁ ଖାଇ। ମତେ ଧାନ୍ କାର୍ଡ ବନାବାର ଅଛେ, ଇଟା ବାହାରି ବୁରା ରେଡି ହେଇଯାଇଛେ, ମୁଇଁ ତ ସୋସାଇଟି ଯିବାର ଅଛେ। ବାଇକ୍ ଧରିକି ଇଟା ମୁଇଁ ବାହାରି ଆସିଲିନ, ଦେଖି ପାରୁଥିବ ଇହାଦେ। ମୋର୍ କାକାଟେ କହସନ୍ କି ଚପଲ ଘିନବାର ଅଛେ ବୋଲସନ୍ ଯେ, ଇଟା ଚପଲ ଦୁକାନ କେ ଘିନବାର ଲାଗି ପଲେଇ। ଚପଲ ଘିନି ସାରଲା ସୋସାଇଟି ଫେର୍ ଦେଖସି ଯେ ଗହଣା ଲମ୍ବିର୍ ବସିଛନ୍, ଯେନ୍ ଭିଡ ଥିସନ୍ ଯେ ଫେର୍ ମୁଇଁ ଦେଖସି ନି ହୁଏନ ବୋଲସନ୍, ଭାଗି ଆସି। କାଏଲ୍ କା ଫେର୍ ସୋସାଇଟି ପାଇକମାଲ କେ ଯିବାର କେ ପଡବା, କେନ୍ତା କରମି ବୋଲସନ୍, ଫେର୍ ଘର୍ କେ ଭାଗି ଉଠିସିନ ଇଟା। ତାପରେ ଦେଖସି ଯେ ଇଟା ମୋର୍ ପୁତୁରା ପିଲାମାନେ ଖେଲୁଥିସନ୍। ଇଆଡ଼କେ ଦେଖସି ଯେ ମୋର୍ ଭେନେଟେ ବି ଇଟା ସୁରଜ କମେଡି ଭିଡିଓ ଦେଖୁଥିସି। ଦେଖି ହିରୋର ଭିଡିଓ ଏତ୍କି ଥିଲା, ନରସିଂହ ବାବା କି। ଜୟ ହୋ।